ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܡܟܡܘܠܚ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ ܕܘܪܫܐ ܘܡܠܦܢܘܬܐ ܒܘܬ ܦܪܣܒܝܬܪܝܐ ܝܢ Protestant ܐܘܢܓܠܝܐ. ܕܝܕܥܚ ܡܐܝܟܐ ܝܢܐ ܐܬܝܐ ܘܩܡܘ ܗܘܐ ܠܗ ܘܕܐܟܝ ܫܘܪܐ ܠܗ ܐܝܐ ܙܘܥܐ ܦܪܘܬܣܬܢܬܝܐ ܘܕܐܟܝ ܝܠܗ ܫܘܬܐܣܐ، ܗܘ ܕܝܠܗ ܫܬܐܣܢܐ ܕܝܗ ܡܪ ܠܘܬܪ. ܘܐܢܝ ܦܪ̈ܨܘܦܐ ܕܩܝܡ ܠܗ ܩܡ ܗܝܪܝ ܠܗ، ܘܚܪܬܐ ܡܘܙܝܕ ܠܗܘܢ ܘܡܘܦܫܠ ܠܗܘܢ ܪܒܐ ܡܠܦܢܘܬܐ ܕܡܪ ܠܘܬܪ ܒܓܢܗ. ܫܪܚ ܐܚܘܢܘ̈ܬܝ ܡܢ ܦܣܘܩܐ ܩܕܡܝܐ ܕܡܪ ܠܘܬܪ، ܡܢ ܡܘܠܕܐ ܕܡܪ ܠܘܬܪ، ܘܒܬܪ ܗܕܟ ܒܬ ܥܒܪܚ ܓܘ ܕܐܢ ܦܣܘܩ̈ܐ ܐܚܪ̈ܢܐ ܡܢ ܚܝܘܬܗ ܘܕܘܪܫܐ ܕܝܗ ܘܡܠܦܢܘܬܐ ܕܝܗ. ܩܪܢ ܐܗܐ ܫܫܠܬܐ ܒܫܡܐ ܕܡܪ ܠܘܬܪ ܘܝܡܬ̈ܐ ܕܕܡܐ ܕܕܪܝܐ ܠܗ. ܡܘܠܕܐ ܕܡܪ ܠܘܬܪ ܝܗܘܐ ܓܘ ܡܕܝܢܬܐ، ܓܘ ܐܬܪܐ ܕܐܠܡܢܝܐ ܡܕܢܚܝܬܐ ܒNovember 10، ܫܢܬܐ ܕ1483. ܝܗܘܐ ܡܢ ܚܕ ܟܠܦܬ ܪܒܐ ܡܣܟܢܬܐ. ܒܒܗ ܝܗܘܐ ܫܡܗ ܝܘܚܢܐ ܠܘܬܪ ܘܝܡܗ ܝܗܘܐ ܡܪܓܪܝܬ. ܥܡܕܐ ܕܡܪ ܠܘܬܪ ܩܡ ܥܒܕ ܠܗ ܘܩܝܡܐ ܝܠܗ ܡܪ ܠܘܬܪ، ܫܘܬܐܣܐ ܝܠܗ ܓܘ ܥܕܬܐ ܩܬܘܠܝܩܝܬܐ، ܓܘ ܚܕ ܟܠܦܬ ܪܒܐ ܢܛܪܢܬܐ ܘܡܗܘܡܢܬܐ. ܡܘܠܝܙ ܠܗ ܒܒܗ ܒܬܪ ܕܗܘܐ ܠܗ ܡܪ ܠܘܬܪ ܕܡܥܡܕ ܗܘܐ ܠܗ ܝܘܡܐ ܕܬܪܝ، ܩܡ ܡܥܡܕܝ ܗܘܐ ܠܗ ܘܩܡ ܡܬܝ ܗܘܐ ܠܗ ܒܫܡܐ ܕܡܪܬܢ، ܣܒܒ ܝܗܘܐ ܪܡܫܐ ܕܥܐܕܐ ܕܩܕܝܫܐ ܡܪܬܢ، ܐܬܝ ܙܝܚܐ ܠܗ ܥܕܬܐ ܩܬܘܠܝܩܝܬܐ. ܡܪܬܢ ܠܘܬܪ ܥܒܪܗ ܓܘ ܚܕ ܚܝܘܬܐ ܪܒܐ ܡܦܫܡܢܬܐ ܝܗܘܐ ܘܪܒܐ ܡܣܟܢܬܐ ܘܩܫܝܬܐ. ܚܝܐ ܠܗ ܓܘ ܚܕ ܒܝܬܘܬܐ ܕܠܝܬ ܗܘܐ ܓܘܗ ܗܝܟ ܪܗܛܘܬܐ، ܘܝܗܘܐ ܚܕ ܡܢ ܫܒܥܐ ܒܢܘܢ̈ܐ ܕܐܝܬ ܗܘܐ ܠܗ ܐܗܐ ܟܠܦܬ. ܡܢ ܗܕܟܐ ܡܪ ܠܘܬܪ ܓܪܘܣ ܠܗ ܓܘ ܚܝܘܬܗ ܕܠܐ ܝܗܘܐ ܚܙܝܐ ܪܒܐ ܡܢܕܝܢ̈ܐ، ܣܒܒ ܩܝܡܐ ܝܗܘܐ ܓܘ ܚܕ ܟܠܦܬ ܪܒܐ ܡܣܟܢܬܐ ܐܝܟ ܕܐܡܪܢ. ܝܡܗ ܘܒܒܗ ܪܒܐ ܡܣܟܢ̈ܐ ܝܗܘܘ. ܒܒܗ ܦܠܚ ܗܘܐ ܓܘ ܓܦܝܬ̈ܐ ܕܦܠܛܝ ܗܘܐ ܫܚܪܐ ܡܢܗ. ܡܢ ܗܕܟܐ ܐܚܘܠܬܝܗܝ ܪܒܐ ܠܐ ܝܗܘܐ ܨܦܝܝ. ܘܐܘܪܚܐ ܕܟܠܦܬ ܕܦܠܚܐ ܗܘܐ ܥܡ ܒܢܘܢ̈ܗ ܪܒܐ ܝܗܘܐ ܩܫܝܬܐ، ܐܘܦ ܡܢ ܡܪܬܢ ܠܘܬܪ ܒܓܢܗ. ܗܘ ܕܡܕܟܘܪܐ ܝܠܗ، ܒܗܡܙܡܚ ܚܕܟܡܐ ܡܢܕܝܢ̈ܐ ܕܝܢܐ ܓܘ ܚܝܘܬܗ ܕܩܡ ܡܚܝܐ ܠܗ ܚܕܐ ܓܗܐ ܝܡܗ ܚܕ ܒܪܙܪܥܐ ܕܓܘܙܐ. ܘܗܘ ܡܕܟܘܪܐ ܝܠܗ ܘܐܡܪܐ ܐܘܦ ܒܒܝ ܩܡ ܡܚܝ ܠܝ ܪܒܐ ܡܚܝܬܐ ܪܒܐ ܚܝܠܢܬܐ. ܐܡܪܐ ܗܕܟ ܡܛܐ ܠܗ ܛܪܩ ܠܝ ܡܢ ܓܘ ܐܝܕܬ̈ܗ ܘܛܠܩ ܠܝ، ܘܠܐ ܡܨܐ ܠܝ ܕܗܘܢ ܐܚܪܢܐ ܩܘܪܒܐ ܡܢܗ، ܝܥܢܝ ܠܐ ܩܡ ܒܥܐ ܠܗ ܒܒܗ. ܪܒܐ ܗܘܐ ܠܗ ܐܢܝ ܡܢܕܝܢ̈ܐ ܡܪܐ ܕܟܪ ܥܠ personality ܕܡܪ ܠܘܬܪ. ܥܒܪܗ ܓܘ ܚܝܘܬܐ ܕܡܪ ܠܘܬܪ ܡܠܦܢܘܬܐ ܕܙܕܥ ܗܘܐ ܡܢ ܪ̈ܘܚܬܐ ܒܝܫ̈ܐ، ܘܐܢܝ ܡܢܕܝܢ̈ܐ ܐܡܪܐ ܒܝܠܦܐ ܗܘܐ ܡܢ ܝܡܗ، ܪ̈ܘܚܬܐ ܒܝܫ̈ܐ ܘܒܚܠܢܘܬܐ، ܝܥܢܝ envy، ܘܚܪܫܐ. ܣܒܒ ܚܕ ܡܢ ܐܚܘܢܘ̈ܬܐ ܕܡܪ ܠܘܬܪ ܡܘܢܝܚ ܗܘܐ ܠܗ، so ܩܡ ܕܪܐ ܗܘܐ ܠܗ، ܐܡܪܐ ܝܡܗ ܩܡ ܕܪܝܐ ܗܘܐ ܠܗ ܒܪܫ ܫܒܒ̈ܐ، ܐܡܪܐ ܥܒܕܬܐ ܝܠܗ ܚܪܫܐ، ܐܝܟ ܕܐܝܬ ܗܘܐ ܠܢ ܐܘܦ ܐܚܢܢ ܓܘ ܡܬܘܬ̈ܐ ܕܚܝܬܚ ܡܢܝ ܗܘܐ. ܫܒܒ̈ܐ ܥܒܕ ܠܗܘܢ ܚܪܫܐ، ܒܪܘܢܗ ܡܝܬ ܠܗ. So ܐܘܦ ܐܢܝ ܪܒܐ ܝܗܘܐ ܥܒܝܪܐ ܓܘ ܗܘܢܗ ܐܢܝ ܡܢܕܝܢ̈ܐ. ܘܗܘ ܡܕܟܘܪܐ ܐܡܪܐ ܝܡܝ ܘܒܒܝ ܪܒܐ ܝܗܘܘ ܩܫܝ̈ܐ، ܘܫܒܝܩ ܠܗܘܢ ܕܗܘܢ ܚܕ ܐܢܫܐ ܪܒܐ ܢܟܘܦܐ، ܘܠܝܬ ܗܘܐ ܠܗ personality ܚܝܠܢܬܐ. ܐܡܪܐ ܘܐܗܐ ܩܫܝܘܬܗ ܩܡ ܫܒܩܐ ܠܝ ܕܗܙܢ ܗܘܢ ܕܝܪܝܐ. ܗܘܐ ܠܗ ܪܒܢ. ܐܘܦ ܙܐ ܒܬܪ ܗܕܟ ܡܕܟܘܪܐ ܝܠܗ ܒܘܬ ܡܕܪܣܐ ܕܝܐܙܠ ܗܘܐ، ܐܡܪܐ ܩܫܝܘܬܐ ܕܪܒܝܐ ܗܝ ܥܕܢܐ ܪܒܐ ܚܝܠܢܬܐ ܝܗܘܐ. ܐܡܪܐ ܟܐ ܓܢܓܪܝ ܗܘܘ ܠܢ ܘܠܐ ܝܠܦ ܠܢ ܗܝܟ ܡܢܕܝ. ܐܡܪܐ ܦܝܫ ܠܝ ܡܚܝܐ ܚܕ ܝܘܡܐ 15 ܓܗ̈ܐ ܓܘ ܚܕ ܝܘܡܐ. ܐܡܪܐ ܗܝܟ ܡܢܕܝ ܠܐ ܝܠܦ ܠܝ. ܒܬܪ ܗܕܟ ܥܒܪܗ ܡܪ ܠܘܬܪ ܡܕܪܫܬܐ ܕܕܘܡܢܝܩܝ̈ܐ، ܐܒܗ̈ܬܐ ܕܘܡܢܝܩܝ̈ܐ، ܘܠܐ ܦܝܫ ܠܗ ܓܘܗ ܪܒܐ ܣܒܒ ܐܡܪܐ ܩܡ ܡܚܝ ܠܝ ܚܕ ܡܪܥܐ ܪܒܐ ܚܪܒܐ ܝܗܘܐ. ܡܢ ܗܕܟܐ ܫܒܝܩ ܠܗ ܠܡܕܪܣܐ. ܐܡܪܐ ܣܒܒ ܐܚܘܢܘ̈ܬܐ ܕܘܡܝܢܝܟܝ̈ܐ ܚܝܐ ܗܘܐ ܠܗ ܚܝܘܬܐ ܪܒܐ ܒܩܫܝܘܬܐ ܘܨܘܡܐ ܘܡܟܝܟܘܬܐ ܘܫܡܛܬܐ ܕܦܓܪܐ. ܘܐܡܪܐ ܐܗܐ جماعة ܕܕܘܡܝܢܝܩܝ̈ܐ ܚܝܐ ܗܘܐ ܠܓܒܝܬܐ ܘܠܐܪܘܢܐ ܕܐܬܝ ܗܘܐ ܠܗܘܢ ܡܢ ܐܢܫ̈ܐ. ܘܐܗܐ ܡܢ ܩܡ ܫܬܐܣ ܗܘܐ ܠܗ ܐܗܐ جماعة ܕܕܘܡܝܢܝܟܝ̈ܐ، which is ܝܢܐ ܪ̈ܒܢܐ، ܩܕܝܫܐ ܦܪܢܣܝܣ. ܚܪܬܐ ܥܒܪܗ ܓܘ ܡܕܪܫܬܐ، ܡܢ ܬܡܐ ܦܠܛ ܠܗ ܥܒܪܗ ܓܘ ܡܕܪܫܬܐ ܕܩܕܝܫܐ ܓܝܘܪܓ، ܘܐܘܦ ܬܡܐ ܡܘܥܒܪܗ ܚܕܟܡܐ ܫܒܘܥ̈ܐ ܘܒܣܡ ܠܗ ܘܫܘܪܐ ܠܗ ܓܘ ܕܐܗܐ ܡܕܪܫܬܐ ܥܡ ܚܕܟܡܐ ܝܠ̈ܐ ܟܐ ܚܕܪܝ ܗܘܘ ܓܘ ܓܕܢ̈ܐ، ܘܝܗܘܐ ܡܫܒܘܚܐ، ܘܝܗܘܐ ܒܓܒܝܐ. ܒܐܡܪܐ ܝܠܗ ܐܘܢ، ܐܡܪܐ ܝܠܗ ܓܘ ܚܕ ܡܢ ܟܬܝܒ̈ܬܐ ܐܡܪܐ ܝܠܗ: ܠܐ ܚܫܒܝܬܘܢ ܐܢܝ ܝܠ̈ܐ ܙܥܘܪ̈ܐ ܕܝܢܐ ܒܓܒܝܐ ܝܢܐ ܗܝܟ ܡܢܕܝ، ܣܒܒ ܝܘܢ ܗܘܐ ܐܘܦ ܐܢܐ ܐܝܟ ܕܝܗ، ܝܘܢ ܗܘܐ ܚܕ ܝܠܐ ܡܣܟܢܐ ܓܒܝܐ، ܒܪܡ ܠܝ ܡܢ ܣܒܒ ܩܠܡܝ، ܝܥܢܝ ܒܝܘܠܦܢܐ، which is ܚܕ ܐܘܪܚܐ ܕܫܘܗܪܐ ܝܠܗ. ܘܡܪܬܝܢ ܠܘܬܪ ܐܝܬ ܗܘܐ ܓܘܗ ܚܕ ܪܘܚܐ ܕܪܒܐ ܙܕܘܥܢܐ ܝܗܘܐ. ܒܐܡܪܐ ܝܠܗ ܚܕ دكتور عزت، ܐܘܢ ܕܝܠܗ ܟܬܒܐ ܘܕܟܬܘܪ ܦܪܣܒܝܬܪܝܐ، ܒܐܡܪܐ ܟܐ ܡܥܒܪ ܗܘܐ ܠܗ ܝܘܡܐ ܒܬܫܒܘܚܝܬ̈ܐ ܘܫܘܒܚܐ، ܝܗܘܐ ܒܓܒܝܐ ܟܠ ܝܘܡܐ. ܒܐܡܪܐ ܐܝܢܐ ܪܒܐ ܙܕܘܥܢܐ ܝܗܘܐ. ܒܐܡܪܐ ܪܒܐ ܓܗ̈ܐ ܦܪܡܝ ܗܘܐ ܡܢܕܝܢ̈ܐ ܚܠܛܐ ܡܢ ܐܢܫ̈ܐ، ܓܪܒܝ ܗܘܐ ܕܩܪܒܢܝ ܗܘܐ ܡܢ ܕܝܗܘܐ ܠܗ ܚܠܛܐ ܝܢ ܡܢܕܝ، ܒܐܡܪܐ ܪܝܩ ܗܘܐ ܡܢܗ. ܦܘܪܩ ܠܗ ܡܪ ܠܘܬܪ ܩܪܝܬܐ ܓܘ university، ܘܫܩܠ ܠܗ، ܗܘܐ ܠܗ ܚܕ ܡܢ ܪ̈ܒܝܐ ܕܡܩܪܝ ܗܘܐ ܓܘ ܕܗܝ university. ܝܗܘܐ University ܕOxford، ܘܗܪ ܒܕܗܝ ܥܕܢܐ ܩܪܝ ܗܘܐ ܓܘ ܡܕܪܫܬܐ ܕlaw school. ܡܪܬܝܢ ܠܘܬܪ ܪܒܢ ܐܘܓܘܣܛܝܢܝܐ، ܫܒܝܩ ܠܗ ܡܪܬܝܢ ܠܘܬܪ ܚܝܘܬܐ ܕܥܠܡܐ ܓܘ university، ܘܚܫ ܠܗ ܠܕܝܪܐ ܕܩܕܝܫܐ ܐܘܓܘܣܛܝܢ، ܘܒܒܐ ܠܐ ܝܗܘܐ ܪܙܝ ܐܠܗ، ܘܝܗܒܠ ܠܗ ܩܘܠܐ ܕܕܝܪܝܘܬܐ، ܘܦܝܫ ܠܗ ܩܪܝܐ ܒܫܡܐ ܕܪܒܢ ܐܘܓܘܣܛܝܢܘܣ. ܦܝܫ ܠܗ ܣܝܡܐ ܫܢܬܐ ܕ1507 ܩܫܐ، ܗܘܐ ܠܗ ܪܒܢ ܠܐ ܒܪܙܝܘܬܐ. ܫܩܠ ܠܗ ܡܪܬܝܢ ܠܘܬܪ ܩܘܠܐ ܘܚܫ ܠܗ ܠܐܘܪܚܐ ܕܕܝܪܝܘܬܐ، ܘܐܘܢ ܠܐ ܝܗܘܐ، ܠܝܬ ܗܘܐ ܠܗ ܕܐܗܐ ܚܘܒܐ ܩܐ ܕܐܗܐ ܡܢܕܝ. ܐܚܟܝ ܒܥܝ ܪܝܩ ܗܘܐ ܡܢ ܕܐܢܝ ܐܗܘܠܬ̈ܐ ܩܫܝ̈ܐ ܕܝܗܘܐ ܥܒܪܐ ܓܘܗ. ܐܘܦ ܐܝܢ ܗܘܐ ܗܘܐ ܠܗ ܚܕ ܡܢܕܝ ܓܘ ܚܝܘܬܐ، ܒܐܡܪܐ ܚܕ ܝܘܡܐ ܒܓܘܓܐ ܒܐܘܪܚܐ، ܩܡ ܠܗ ܚܕ ܓܪܕܒܘܠܐ ܝܢ ܚܕ hurricane ܒܕܗܝ ܥܕܢܐ، ܪܒܐ ܙܕܥ ܠܗ. ܒܐܡܪܐ ܦܘܪܦܠ ܠܗ ܒܩܕܝܫܬܐ ܚܢܐ، ܐܝ ܕܝܠܗ ܝܡܐ ܕܡܨܡܢܝܐ، ܘܢܙܪܗ ܩܐܠܗ، ܐܡܝܪܗ ܐܢ ܦܪܩܬ ܠܝ ܐܢܐ ܒܬ ܐܙܠܢ ܗܘܢ ܕܝܪܝܐ. ܒܐܡܪܐ ܒܬܟܪܢ، ܒܟܬܒܐ ܝܠܗ ܓܘ ܚܕ ܟܬܝܒܬܐ، ܒܐܡܪܐ ܒܬܟܪܢ ܐܢܐ ܐܝܓܗ ܕܝܗܒܠ ܠܝ ܐܗܐ ܩܘܠܐ ܡܙܕܝܢܐ ܡܢ ܫܡܝܐ. ܒܐܡܪܐ ܣܒܒ ܐܢܐ ܠܐ ܗܘܐ ܠܝ ܪܒܢ ܐܝܟ ܕܐܢܐ ܒܥܝܢ، ܝܢ ܒܘܣܡܐ، ܝܢ ܐܝܬ ܗܘܐ ܠܝ ܚܘܒܐ ܩܐ ܪܒܢܘܬܐ، ܐܠܐ ܦܝܫ ܠܝ ܙܝܡܐ ܩܕ ܗܘܢ ܗܘܐ ܕܝܪܝܐ، ܘܩܕ ܗܡܙܡܢ ܗܘܐ ܒܕܐܗܐ ܩܘܠܐ. ܗܕܝܐ ܕܝܠܢ ܡܢܕܝ ܩܕܡܝܐ، ܡܪ ܠܘܬܪ ܗܘܐ ܠܗ ܕܝܪܝܐ ܕܠܐ ܒܥܝ ܗܘܐ ܗܘܐ ܕܝܪܝܐ، ܐܝ ܚܕ. ܡܢܕܝ ܬܪܝ، ܡܪ ܠܘܬܪ ܐܙܐ ܕܝܪܝܐ ܠܝܬ ܗܘܐ ܠܗ ܡܘܗܒܬܐ ܕܦܪܫ ܗܘܐ ܓܘ ܚܝܘܬܗ. ܒܐܡܪܐ ܩܐܡ ܗܘܐ ܡܪ ܠܘܬܪ ܒܟܠ ܦܘܠܚܢ̈ܐ ܪ̈ܘܚܢܝܐ ܕܠܐ ܦܪܡܝܬܐ. ܣܒܒ ܒܐܡܪܐ ܠܐ ܡܨܝ ܠܗ ܦܪܡܐ ܡܘܕܝ ܝܠܗ ܣܢܝܩܘܬܐ ܕܦܓܪܐ، ܡܘܕܝ ܝܠܗ ܣܢܝܩܘܬܐ ܕܪܘܚܐ، which is ܐܗܐ ܝܠܗ ܚܕ ܚܠܛܐ ܝܗܘܐ ܓܘ ܚܝܘܬܐ ܕܕܝܪܝܐ. ܝܥܢܝ ܐܝ ܡܡܬ ܠܗ ܦܓܪܗ، ܝܥܢܝ ܐܝ ܙܒܢ ܠܗ ܦܓܪܗ ܙܘܕܐ ܡܢ ܠܙܡ، ܘܗܝ ܥܕܢܐ ܠܐ ܡܨܐ ܡܟܡܠ ܠܗܘܢ ܡܢܕܝܢ̈ܐ ܪ̈ܘܚܢܝܐ. ܒܐܡܪܐ ܚܕܐ ܓܗܐ، ܒܐܡܪܐ ܝܗܘܐ ܒܓܢܗ، ܩܡ ܛܫܝ ܠܗ ܓܢܗ ܓܘ ܚܕ ܩܠܝܬܐ ܕܝܗ، ܩܐ ܟܡܐ ܝܘܡܢ̈ܐ ܒܨܠܘܝܐ ܗܠ ܐܝܓܗ ܕܫܢܝ ܗܘܐ ܠܗ ܘܦܝܫ ܗܘܐ ܠܗ ܬܡܐ. ܡܘ ܥܒܕ ܗܘܐ ܠܗ ܐܚܘܢܘ̈ܬܐ؟ ܫܡܛ ܗܘܐ ܠܗܘܢ ܬܪܥܐ ܕܥܒܪܝ ܗܘܘ ܦܪܩܝ ܗܘܐ ܠܗ. ܒܐܡܪܐ ܝܗܘܐ ܡܪܬܝܢ ܠܘܬܪ، ܒܐܡܪܐ ܚܝܘܬܝ ܝܗܘܐ ܟܠܗ ܨܘܡܐ ܘܫܗܪܝܬܐ ܘܨܠܘܬܐ ܘܛܥܬܐ. ܒܐܡܪܐ ܡܗܕܟ ܡܛܝ ܠܗ ܠܓܢܝ ܒܬ ܗܘܢ ܗܘܐ ܡܝܬܐ ܚܕ ܝܘܡܐ. ܘܐܢܝ ܡܢܕܝܢ̈ܐ ܕܐܬܝ ܒܦܘܠܚܢܐ ܕܕܝܪܝܐ ܪܒܐ ܚܠܛܐ ܝܗܘܝ. ܣܒܒ ܟܐ ܥܒܕ ܠܗܘܢ ܕܠܐ ܦܪܡܝܬܐ. ܡܢܕܝ ܬܠܬܐ، ܐܘܓܘܣܛܝܢ، ܐܡܝܢ ܝܢ ܡܪ ܠܘܬܪ ܦܝܫܠܗ ܩܪܝܐ ܒܫܡܐ ܕܐܘܓܘܣܛܝܢ. ܐܗܐ ܪܒܢ ܙܕܘܥܢܐ ܘܫܥܝܫܐ ܗܡܫܐ. ܐܕܝܐ ܗܘܡܙܡ ܠܗ ܒܣ ܪܒܢܘܬܐ ܗܘܐ ܠܗ، ܠܐ ܝܗܘܐ ܚܕ ܪܙܝܘܬܐ، ܐܠܐ ܡܢ ܙܕܘܥܬܐ، ܝܗܘܐ ܚܕ ܪܒܢ، ܠܐ ܦܪܫ ܗܘܐ ܡܢܕܝ ܕܝܗܘܐ ܥܒܕܐ، ܘܡܢ ܗܕܟܐ ܢܦܠ ܓܘ ܪܒܐ ܚܠܛܐ. ܡܢܕܝ ܬܠܬܐ ܝܠܗ ܚܕ ܪܒܢ ܙܕܘܥܢܐ. ܒܐܡܪܐ ܟܕ ܩܡ ܠܗ ܐܗܐ ܪܒܢ، which is ܡܪ ܠܘܬܪ، ܥܒܝܕ ܠܗ ܗܘ ܩܘܕܫܐ ܩܕܡܝܐ، ܒܐܡܪܐ ܢܦܠ ܠܗ ܐܠܗ ܚܕ ܙܕܘܥܬܐ ܪܒܐ ܓܘܪܬܐ، ܘܪܒܐ ܣܩܕ ܠܗ. ܣܒܒ ܚܙܐ ܠܗ ܗܘ ܕܝܠܗ ܟܠܝܐ ܩܡ ܐܠܗܐ، ܗܘ ܕܝܗܒܠ ܐܗܐ ܙܕܘܥܬܐ. ܒܐܡܪܐ ܡܘ ܥܒܕ ܠܗ ܪܫ ܪܒܢܐ؟ ܒܐܡܪܐ ܚܫ ܠܗ ܩܡ ܣܢܕ ܠܗ، ܒܐܡܪܐ ܕܠܐ ܢܦܠ ܗܘܐ ܡܢ ܙܕܘܥܬܐ. ܘܗܘ ܕܝܠܗ ܒܐܡܪܐ ܐܝܓܗ ܕܥܒܝܕ ܠܝ ܗܝ ܚܠܡܬܟܪܘܬܐ ܕܩܘܕܫܐ ܩܕܡܝܐ، ܒܐܡܪܐ ܦܝܫܐ ܝܗܘܐ ܚܕܟܐ ܟܠܝܐ ܝܢ ܗܘܐ ܥܠ ܬܪܥܐ ܕܡܘܬܐ ܡܢ ܙܕܘܥܬܐ. So ܡܘܚܙܐ ܠܢ ܚܕ ܚܠܥܬ ܐܚܪܬܐ ܒܕܐܗܐ ܐܢܫܐ ܙܒܘܢܘܬܐ. ܐܪܒܥܐ، ܐܗܐ ܪܒܢ ܚܛܝܐ ܘܚܛܝܐ. ܒܐܡܪܐ ܝܠܗ ܩܫܐ، ܚܕ ܡܢ ܩܫܝܫ̈ܐ ܦܪܣܒܝܬܪܝܐ ܓܘ ܟܬܒܐ ܕܝܗ، ܫܡܗ ܝܠܗ ܓܝܘܪܓܝܣ ܚܕܪ، ܒܐܡܪܐ ܒܚܫܒܐ ܝܘܚ ܚܕܟܡܐ ܚܛܝܬܐ ܝܗܘܐ ܗܘ ܡܢܕܝ ܩܕܡܝܐ ܕܡܙܕܝܐ ܗܘܐ ܠܗ، ܕܙܕܥ ܗܘܐ ܡܢܗ ܡܪ ܠܘܬܪ ܘܫܐܫ ܗܘܐ ܡܢܗ. ܐܝܢܐ ܒܐܡܪܐ ܐܢܝ ܕܝܢܐ ܩܪܝܐ personality ܕܡܪ ܠܘܬܪ، ܒܐܡܪܐ ܚܛܝܬܐ ܝܗܘܐ ܚܕ ܡܢ ܕܐܢܝ ܚܠܛ̈ܐ ܕܦܐܫ ܗܘܐ ܡܪ ܠܘܬܪ ܫܥܝܫܐ ܒܝܗ. ܒܐܡܪܐ ܣܒܒ ܠܝܬ ܗܘܐ ܚܕ ܡܢܕܝ ܫܘܬܐܣܐ ܝܗܘܐ ܐܠܗ ܐܗܐ ܐܢܫܐ، ܙܘܕܐ ܡܢ ܙܕܘܥܬܐ ܘܫܥܝܫܐ ܘstress. ܘܐܗܐ ܝܗܘܐ ܚܕ ܦܪܡܝܬܐ، ܚܠܛܐ ܒܘܬ ܡܪܝܐ ܐܠܗܐ ܗܘ ܕܝܗܘܐ ܫܩܝܠܗ. ܗܘ ܚܫܒ ܗܘܐ ܒܐܡܪܐ ܐܠܗܐ ܝܠܗ ܚܕ ܕܝܢܐ ܡܙܕܝܢܐ ܫܩܠܢܐ ܕܬܘܠܐ. ܘܐܘܦ ܙܐ ܒܡܪܢ ܝܫܘܥ ܡܫܝܚܐ ܚܫܒ ܠܗ ܗܪ ܗܘ ܡܢܕܝ. ܚܪܬܐ ܓܫܩ ܗܘܐ، ܡܢ ܚܕ ܓܒܐ ܐܚܪܬܐ ܓܫܩ ܗܘܐ ܠܨܠܝܒܐ، ܘܬܚܪ ܗܘܐ ܠܡܘܬܐ ܕܡܪܢ ܒܚܘܒܐ ܕܝܗ. ܚܪܬܐ ܡܢܕܪܫ ܡܢ ܚܕ ܦܬܐ ܐܚܪܬܐ ܓܫܩ ܗܘܐ ܐܝܢܐ ܡܪܢ ܝܬܝܒܐ ܒܕܝܢܐ ܠܚܝ̈ܐ ܘܠܡܝ̈ܬܐ. ܘܪܦܘܝܐ ܐܢܫ̈ܐ ܒܝܫ̈ܐ ܓܘ، ܐܢܫ̈ܐ ܒܝܫ̈ܐ ܘܡܬܠܘܩܐ ܐܢܫ̈ܐ ܓܘ ܕܝܘܢ. ܘܐܗܐ ܝܗܘܐ ܚܕ ܦܪܡܝܬܐ ܒܘܬ ܡܪܝܐ ܐܠܗܐ ܕܐܝܬ ܗܘܐ ܠܗ ܡܪ ܠܘܬܪ، ܪܒܐ ܚܠܛܐ ܝܗܘܐ ܘܐܗܐ ܐܢܫܐ ܝܗܘܐ ܩܪܝܐ. ܐܢ ܐܬܝܬܘܢ ܓܫܩܝܬܘܢ، ܐܚܟܝ ܚܙܝܐ ܝܬܘܢ ܠܐ ܦܪܡܝܬܐ ܕܟܬܒܐ ܩܕܝܫܐ ܘܠܐ ܩܪܝܬܐ، ܐܚܟܝ ܐܘܪܚܐ ܕܦܪܡܝܬܐ ܕܡܪܝܐ ܐܠܗܐ ܚܠܛܐ ܝܗܘܐ. ܚܡܫܐ، ܐܗܐ ܪܒܢ ܕܝܗܘܐ ܦܝܫܐ ܥܘܠܕܝܐ ܓܢܗ، ܒܚܫܒܐ ܗܘܐ ܠܝܬ ܦܘܚܠܐ ܕܚܛܝܬ̈ܐ. ܒܐܡܪܐ ܓܘ ܚܕܟܡܐ ܥܕܢܬ̈ܐ ܡܪ ܠܘܬܪ ܦܝܫܠܗ ܡܚܝܐ ܒܚܕ ܡܪܥܐ ܡܛܐ ܠܗ ܗܠ ܡܘܬܐ. ܘܐܘܢ ܠܝܬ ܗܘܐ ܠܗ ܗܝ ܒܒܪܘܬܐ ܕܐܘܢ ܦܝܫܐ ܝܠܗ ܡܦܘܚܠܐ، ܝܢ ܡܪܝܐ ܐܠܗܐ ܦܘܚܠܗ ܠܗ ܚܛܝܬ̈ܐ. ܗܠ ܐܝܓܗ ܕܝܬܒ ܠܗ ܥܡ ܚܕ ܪܒܢ ܚܘܪܕܩܢܐ ܕܫܡܗ ܝܗܘܐ ܝܘܚܢܢ، ܗܘ ܕܝܗܘܐ secretary ܕܪܫ ܕܝܪܐ، ܦܬܚ ܠܗ ܡܪ ܠܘܬܪ ܠܒܗ ܩܐ ܕܗܘ ܚܘܪܕܩܢܐ، ܝܥܢܝ ܩܐ ܕܗܘ شيخ روحاني ܕܝܗܘܐ ܪܒܢ ܐܘܦ ܐܘܢ، ܘܩܡ ܡܕܥ ܠܗ ܥܠ ܙܕܘܥܬܐ ܕܝܗ، ܘܩܡ ܝܗܒܠ ܠܗ ܗܘ ܪܒܢ ܝܘܚܢܢ ܠܒܐ ܘܐܡܝܪܗ ܐܠܗܐ ܡܦܚܠܢܐ ܕܚܛܝܬ̈ܐ ܝܠܗ. ܘܩܡ ܡܕܟܪܗ ܒܩܢܘܢܐ ܕܗܝܡܢܘܬܐ، ܗܘ ܕܝܠܗ Nicene Creed. ܐܡܝܪܗ ܩܐ ܠܗ ܒܬ ܚܪܬ ܐܡܪܐ ܘܗܡܘܢܐ ܝܘܚ ܒܦܘܚܠܐ ܕܚܛܝܬ̈ܐ ܘܠܚܝ̈ܐ ܐܒܕܝܢܝ̈ܐ ܗܠ ܐܒܕ. So ܐܘܦ ܠܐܟܐ ܡܚܙܘܝܐ ܝܠܗ ܙܒܘܢܘܬܐ ܕܐܗܐ ܦܪܨܘܦܐ ܕܝܢܐ ܒܩܪܝܐ ܬܪܨܢܐ، ܘܝܠܗ ܒܚܫܒܐ ܓܢܗ ܝܗܘܐ ܚܕ ܐܢܫܐ ܕܡܘܕܪܙܐ. ܠܐ ܝܕܥܢ، ܐܢܐ ܠܐ ܦܪܡܝܢ ܚܕ ܡܢܕܝ ܕܐܟܝ ܪܒܐ ܐܢܫ̈ܐ ܚܫ ܠܗ ܒܬܪ ܡܠܦܢܘܬܐ ܕܝܗ، ܒܣ ܚܙܐ ܠܢ ܩܡܘ ܗܘܐ ܠܗ ܐܗܐ revolution ܡܢ ܫܪܝܬܐ. ܓܫܩܝܬܘܢ ܫܫܠܬܐ ܩܕܡܝܬܐ ܡܢ ܕܐܗܐ ܕܗܡܙܘܡܐ ܒܣ ܥܕܬܐ ܩܬܘܠܝܩܝܬܐ، ܐܚܘܢܘ̈ܬܢ ܩܬܘܠܝܩܝ̈ܐ ܐܚܢܢ ܒܥܝܚ ܠܗܘܢ، ܒܣ ܐܝܐ ܝܠܗ ܬܫܥܝܬܐ ܦܝܫܐ ܐܡܝܪܬܐ. ܣܒܒ ܐܝܬ ܗܘܐ ܪܒܐ ܚܠܛܐ ܒܕܗܝ ܥܕܢܐ ܓܘ clergy ܕܝܗ. ܐܠܐ ܐܝܬ ܗܘܐ ܗܠܐ ܐܢܫ̈ܐ ܩܕܝܫ̈ܐ ܘܡܗܘܡܢ̈ܐ ܘܒܢܛܪܐ ܗܘܐ ܟܠܗ ܪܙܝܘܬܐ ܕܡܪܝܐ. ܐܝܢܐ ܐܝܬ ܗܘܐ ܚܕܟܡܐ ܚܪ̈ܝܒܐ ܡܘܚܪܒ ܠܗܘܢ ܪܒܐ. ܡܢܕܝ ܕܐܫܬܐ، ܗܡܙܡܚ ܒܣ ܕܐܘܐ ܪܒܢ ܕܗܡܫܐ ܦܫܝܡܐ ܝܠܗ ܓܘ ܚܝܘܬܗ ܫܡܝܛܐ. ܒܐܡܪܐ ܝܠܗ ܡܪ ܠܘܬܪ، ܐܡܪܐ ܚܙܐ ܠܗܘܢ ܚܕܟܡܐ ܓܘ ܚܝܘܬܝ ܐܘܪܚܐ ܕܩܕܝܫܘܬܐ. ܐܝܢܐ ܐܢܐ ܠܐ ܝܘܢ ܒܚܙܝܐ ܗܝܟ ܡܢܕܝ ܓܘ ܥܝܢܝ، ܐܠܐ ܚܙܢ ܗܘܐ ܠܗ ܓܢܝ ܚܕ ܐܢܫܐ ܫܡܝܛܐ ܘܬܒܝܪܐ، ܘܦܓܪܝ ܓܢܓܘܪܐ ܘܓܢܝ ܒܫܝܫܐ. ܘܒܨܘܪܘܬܐ ܕܗܝܡܢܘܬܝ ܕܢܦܝܠܢ ܗܘܐ ܓܘܗ، ܘܓܪܕܒܘܠܐ ܘܒܨܘܪܘܬܐ ܕܗܝܒܝ ܒܡܪܢ ܝܫܘܥ ܡܫܝܚܐ ܓܘ ܝܘܡܐ ܐܚܪܝܐ. ܚܙܐ ܠܘܟܘܢ ܐܚܘܢܘ̈ܬܝ، ܐܘܦ ܐܗܐ ܡܚܙܘܝܐ ܠܐܟܐ ܐܗܐ ܐܢܫܐ ܕܐܟܝ ܝܗܘܐ ܘܕܐܟܝ ܚܝܐ ܗܘܐ ܠܓܢܗ، ܕܐܟܝ ܓܫܩ ܗܘܐ ܠܓܢܗ. ܝܗܘܐ ܐܢܫܐ ܪܒܐ ܙܒܘܢܐ ܝܗܘܐ، personality ܕܝܗ ܪܒܐ ܙܒܘܢܐ ܝܗܘܐ، ܘܢܦܝܠܐ ܗܘܐ ܒܪܒܐ ܫܓܘܫܝܐ ܘdoubt ܘܫܟܘܬܐ ܓܘ ܚܝܘܬܗ ܘstress. ܠܐ ܝܕܥܢ ܗܘ ܕܐܟܝ ܚܫ ܠܗ ܡܘܠܦ ܠܗ ܘܗܘ ܒܓܢܗ ܢܦܝܠܐ ܝܠܗ ܓܘ ܕܐܢܝ. ܡܢܕܝ ܕܫܒܥܐ، ܐܘܐ ܪܒܢ ܘܣܛܢܐ، ܩܪܚ ܠܗ ܒܫܡܐ ܕܗܘ ܩܪܢܐ، ܪܒܢ ܡܪܬܝܢ ܠܘܬܪ ܘܣܛܢܐ. ܒܐܡܪܐ ܝܠܗ ܡܪܬܝܢ ܠܘܬܪ ܟܐ ܚܙܝ ܗܘܐ ܠܣܛܢܐ، ܟܐ ܚܕܪܝ ܗܘܐ ܠܗ. ܒܐܡܪܐ ܠܝܬ ܗܘܐ ܠܗ ܚܝܠܐ ܩܕ ܡܢܚܣ ܗܘܐ ܠܗܘܢ ܘܡܥܪܩ ܗܘܐ ܠܗܘܢ ܐܝܟ ܕܥܒܕܝ ܗܘܘ ܩܕܝܫ̈ܐ. ܒܐܡܪܐ ܡܢ ܗܕܟܐ ܚܣܪܗ ܚܕ ܚܘܣܪܢܐ ܓܘ ܚܝܘܬܗ ܕܫܠܡܐ ܓܘܢܝܐ ܘܢܦܠ ܠܗ ܗܝܒܝܐ. ܐܝܟ ܕܝܠܗ ܒܐܡܪܐ ܓܘ ܚܕ ܟܬܒܐ ܕܬܫܥܝܬܐ ܡܫܝܚܝܬܐ، ܒܐܡܪܐ ܝܠܗ، ܝܢ ܟܡܐ ܡܢ ܠܝܠܘ̈ܬܐ ܡܘܥܒܪܗ ܐܘܢ ܒܪܝܟܐ ܘܨܠܘܝܐ، ܘܒܐܡܪܐ ܗܝܟ ܕܘܟܬܐ ܠܐ ܡܛܝ ܠܗ. ܒܐܡܪܐ ܦܓܪܗ ܡܛܝ ܠܗ ܠܙܒܘܢܘܬܐ ܘܗܘܢܗ ܫܥܫ ܠܗ. ܒܐܡܪܐ ܟܐ ܚܙܝ ܗܘܐ ܪ̈ܘܚܬܐ ܘܣܛܢ̈ܐ ܟܐ ܚܕܪܝ ܠܗ. ܘܓܪܘܒܐ ܒܟܠ ܚܝܠܐ ܕܡܛܝ ܗܘܐ ܠܕܗܘ ܫܠܡܐ ܓܘܢܝܐ ܕܡܪܝܐ ܐܠܗܐ ܝܠܗ ܝܗܒܠ ܠܗ ܒܚܝܠܐ ܕܝܗ ܘܙܕܝܩܘܬܗ، ܘܠܐ ܡܨܝ ܠܗ. ܡܢܕܝ ܬܡܢܝܐ، ܐܘܐ ܪܒܢ ܐܝܬ ܗܘܐ ܪܒܐ ܕܪܩܘܒܠܘܬܐ ܠܐܠܗܐ ܒܓܢܗ ܚܣ ܠܝ. ܩܡܘ؟ ܒܐܡܪܐ ܓܘ ܚܕܟܡܐ ܡܢ ܝܘܡܢ̈ܐ ܚܙܐ ܠܗ ܐܘܐ ܪܒܢ ܝܘܚܢܢ ܕܝܗܘܐ ܪܫ ܕܝܪܐ ܚܘܪܕܩܢܐ، ܚܙܐ ܠܗ ܦܬܐ ܕܡܪܬܝܢ، ܐܘܐ ܡܪܬܝܢ ܠܘܬܪ، ܒܐܡܪܐ ܪܒܐ ܦܘܙܢܬܐ ܝܗܘܐ. ܒܐܡܪܐ ܐܡܝܪܗ ܩܐܠܗ ܡܐ ܠܘܟ ܐܢܬ ܣܩܝܕܐ ܡܪܬܝܢ؟ ܡܘ ܝܠܗ ܩܨܬܘܟ؟ ܡܘ ܝܠܗ ܣܒܒ ܙܕܘܥܬܘܟ؟ ܐܡܝܪܗ ܡܪܬܝܢ ܠܘܬܪ ܙܕܘܥܬܝ ܝܠܗ ܡܢ ܕܝܘܢ ܐܚܪܝܬܐ، ܡܢ ܣܒܒ ܚܛܝܬܝ. ܓܘܫܩ ܠܗ ܒܝܗ ܗܘ ܪܒܢ ܘܐܡܪܐ ܕܚܠܥܬܐ ܘܦܪܡܝܬܐ ܪܘܚܢܝܬܐ ܘܐܡܝܪܗ ܩܐܠܗ: ܐܠܗܐ ܠܐ ܝܠܗ ܐܠܗܐ ܟܪܘܒܐ ܥܠܘܟ، ܝܢ ܕܪܩܘܒܠܘܟ ܝܠܗ ܦܠܚܐ، ܝܢ ܐܠܐ ܐܢܬ ܦܠܚܐ ܝܘܬ ܘܡܟܪܘܒܐ ܝܘܬ ܠܐܠܗܐ ܘܒܩܝܡܐ ܝܘܬ ܕܪܩܘܒܠܗ. ܐܝܐ ܗܘ ܪܒܢ ܐܡܝܪܐ ܠܗ، ܘܐܝܐ ܐܢܐ ܚܫܒܢ ܢܒܝܘܬܐ. ܣܒܒ ܐܘܢ ܩܡ ܠܗ ܘܡܘܟܪܒ ܠܗ ܠܐܠܗܐ ܒܦܘܠܚܢ̈ܐ ܕܥܒܝܕ ܠܗ ܫܠܝܦܐ ܠܗ ܥܕܬܐ، ܘܦܘܠܛ ܠܗ ܪܒܐ ܐܢܫ̈ܐ ܡܢ ܗܝܡܢܘܬܐ ܘܩܡ ܡܠܦ ܠܗܘܢ ܗܝܡܢܘܬܐ ܪܒܐ ܚܠܛܐ. ܐܝܟ ܕܐܡܝܪܢ ܚܙܐ ܠܘܟܘܢ ܡܘ ܐܡܝܪܗ ܩܐܠܗ، ܐܡܝܪܗ ܐܢܬ ܝܘܬ ܩܝܡܐ ܕܪܩܘܒܠ ܕܐܠܗܐ ܘܡܟܪܘܒܐ ܝܘܬ، ܠܐ ܝܠܗ ܐܠܗܐ ܩܝܡܐ ܕܪܩܘܒܠܘܟ. ܬܫܥܐ. ܐܗܐ ܪܒܢ ܟܐ ܣܢܝ ܗܘܐ ܠܐܠܗܐ ܙܕܝܩܐ ܚܣ ܠܝ. ܘܡܛܝ ܠܗ ܠܚܕ ܥܕܢܐ ܒܡܪܬܝܢ ܠܘܬܪ ܣܢܝܬܐ ܕܐܠܗܐ ܙܕܝܩܐ، ܣܒܒ ܡܘܬܝ ܠܗ ܒܬܚܡܢܬܐ ܕܐܠܗܐ ܙܕܝܩܐ ܓܪܓ ܫܩܠ ܬܘܠܐ ܡܢ ܚܛܝ̈ܐ ܘܡܪ̈ܐ ܓܢܗܐ. ܒܐܡܪܐ ܠܐ ܡܨܝ ܠܝ ܕܡܚܒܢ ܐܗܐ ܙܕܝܩܐ، ܝܥܢܝ ܩܐ ܐܠܗܐ، ܗܘ ܫܩܠܢܐ ܕܬܘܠܐ، ܐܠܐ ܩܡ ܣܢܢ ܠܗ. ܐܚܘܢܘ̈ܬܝ، ܩܪܝܬܘܢ ܓܘ ܟܬܒܐ ܕܡܪܬܝܢ ܠܘܬܪ ܩܐ ܕܘܟܬܘܪ ܘܩܫܝܫܐ ܚܢܐ ܓܝܘܪܓܝܣ ܐܠܚܕܪ. ܡܢ ܬܡܐ ܒܫܩܠܘ ܣܒܒ ܐܗܐ ܐܘܢ ܝܠܗ ܒܟܬܒܐ ܬܫܥܝܬܐ ܕܡܪܬܝܢ ܠܘܬܪ ܡܘ ܝܠܗ ܒܐܡܪܐ، ܒܐܡܪܐ ܐܢܐ ܠܐ ܡܨܝ ܠܝ ܕܡܚܒܢ ܐܗܐ ܙܕܝܩܐ، which is ܐܠܗܐ، ܐܠܐ ܩܡ ܣܢܢ ܠܗ. ܘܝܡܪܢ ܗܘܐ ܒܓܢܝ، ܠܐ ܒܣܐ ܠܗ ܐܠܗܐ، ܚܣ ܠܝ which is ܐܢܐ ܝܢܐ ܓܘ ܕܦ̈ܐ، ܠܐ ܒܣܐ ܠܗ ܐܠܗܐ ܕܚܟܡ ܠܗ ܐܠܢ ܒܡܘܬܐ ܒܣܒܒ ܚܛܝܬܐ ܕܐܕܡ، ܐܠܐ ܗܕܝܐ ܐܘܦ ܒܢܡܘܣܐ ܩܫܝܐ ܥܠܢ ܡܙܝܘܕܐ ܝܠܗ ܐܠܢ ܡܪܥܢ، ܘܗܕܟ ܐܘܦ ܒܐܘܢܓܠܝܘܢ ܕܝܗ ܡܕܘܥܐ ܝܠܗ ܒܝܗ ܙܕܝܩܘܬܐ ܘܟܪܒܐ ܕܪܩܘܒܠܢ. ܚܙܐ ܠܘܟܘܢ ܐܚܘܢܘ̈ܬܝ، ܐܗܐ ܡܪܬܝܢ ܠܘܬܪ ܕܝܢܐ ܪܒܐ ܡܢ ܐܢܫ̈ܐ ܕܒܚܝܫܐ ܝܢܐ ܒܬܪ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܡܘ ܝܠܗ ܡܠܘܦܐ. ܐܗܐ ܝܗܘܐ personality ܕܡܪܬܝܢ ܠܘܬܪ ܕܝܬܘܢ ܚܝܫܐ ܒܬܪܗ، ܘܐܕܝܘܡ ܝܘܡܐ ܡܠܦܝܬܘܢ ܡܠܦܢܘܬܐ ܕܝܗ. 10. ܐܗܐ ܪܒܢ ܕܢܦܝܠܐ ܒܫܟܘܬܐ ܓܘ ܚܝܘܬܗ، ܝܥܢܝ ܒܨܘܪܘܬܐ ܕܗܝܡܢܘܬܐ. ܒܐܡܪܐ ܡܢ ܡܢܕܝܢ̈ܐ ܐܚܪ̈ܢܐ ܕܫܒܝܩ ܠܗ ܡܪܬܝܢ ܠܘܬܪ ܕܥܒܪ ܓܘ ܟܘܐ ܗܡܫܐ ܒܫܟܘܬܐ ܘܫܥܝܫܐ، ܗܠ ܐܝܓܗ ܕܡܛܝ ܠܗ ܐܗܐ ܫܟ ܦܢܝ ܗܘܐ ܠܗ. ܗܡܫܐ ܒܩܪ ܗܘܐ ܩܐ ܓܢܗ ܡܘ ܒܬ ܗܘܝܐ ܦܘܪܩܢܝ ܚܪܝܬܝ، ܘܒܬ ܛܠܩܢ ܝܢ ܒܬ ܚܝܢ. ܒܐܡܪܐ ܝܠܗ ܩܫܝܫܐ ܚܢܐ ܓܝܘܪܓܝܣ، ܗܘ ܕܐܝܬ ܠܗ PhD، ܘܝܠܗ ܚܕ ܡܢ ܡܠܦܢ̈ܐ ܕܥܕܬܐ ܦܪܣܒܝܬܪܝܬܐ ܘܐܘܢܓܠܝܬܐ، ܒܐܡܪܐ ܡܢ problems ܐܚܪ̈ܢܐ ܕܫܒܝܩ ܠܗ ܡܪܬܝܢ ܠܘܬܪ ܕܥܒܪ ܓܘ ܕܐܗܐ ܫܓܘܫܝܐ ܘܒܨܘܪܘܬ ܗܝܡܢܘܬܐ ܘقلق ܘstress ܘdoubt، ܒܐܡܪܐ ܝܗܘܐ problem ܝܗܘܐ ܕܐܟܝ ܓܒܝ ܗܘܐ. ܒܐܡܪܐ ܝܐܡܪ ܗܘܐ ܕܐܟܝ ܝܕܥܢ ܐܢܐ ܝܘܢ ܚܕ ܡܓܘܒܝܐ، ܘܕܐܟܝ ܝܕܥܢ ܐܢܐ ܦܝܫܐ ܝܘܢ ܓܘܒܝܐ ܡܢ ܐܠܗܐ ܝܢ ܡܢ ܒܪܢܫܐ، ܘܕܐܟܝ ܝܕܥܢ ܒܪܢܫܐ ܟܐ ܓܒܐ ܝܢ ܐܠܗܐ ܟܐ ܓܒܐ. ܣܒܒ ܒܐܡܪܐ ܐܢ ܓܘܒܝܐ ܦܝܫܐ ܝܠܗ ܒܢܝܐ ܠܦܘܠܚܢ̈ܐ ܛܒ̈ܐ ܘܠܡܡܟܟܬܐ ܕܓܢܐ، ܒܐܡܪܐ ܐܢܝ ܦܘܠܚܢ̈ܐ ܛܒ̈ܐ ܘܨܘܡܝ ܘܐܢܝ ܡܠܝܢ̈ܐ ܝܢܐ ܩܕ ܫܒܩܐ ܠܝ ܗܘܢ ܚܕ ܡܢ ܓܘܒܝ̈ܐ. ܠܐ ܝܠܗ ܒܝܕܥܝܐ ܡܪܬܝܢ ܠܘܬܪ ܚܕ ܡܢܕܝ ܠܐ ܝܗܘܐ، ܗܕܝ ܡܟܡܠܚ ܠܗ ܐܝ ܕܝܠܗ ܗܡܙܘܡܐ. ܘܚܪܬܐ ܒܐܡܪܐ ܝܠܗ، ܘܐܢ ܝܗܘܐ ܓܘܒܝܐ ܟܣ ܡܪܝܐ ܐܠܗܐ ܟܠܝܐ ܝܠܗ ܒܓܢܗ، ܕܡܪܝܐ ܐܠܗܐ ܩܪܝ ܠܗ ܩܐ ܚܝܘܬܐ ܐܒܕܝܢܝܬܐ، ܡܐܝܟܐ ܝܕܥܢ؟ ܐܠܐ ܚܕ ܡܢܕܝ ܠܐ ܝܠܗ ܦܪܡܘܝܐ ܡܪܬܝܢ ܠܘܬܪ، ܡܪܝܐ ܐܠܗܐ ܟܐ ܓܒܐ. ܐܚܢܢ ܝܘܚ ܟܠܢ ܡܓܘܒܝ̈ܐ ܕܝܗ، ܐܝܟ ܕܝܠܗ ܡܚܙܘܝܐ ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܕܐܟܝ ܟܐ ܡܓܒܝ ܗܘܐ ܡܪܝܐ ܐܠܗܐ. ܚܪܬܐ ܒܝܗܒܠ ܠܗܘܢ ܗܡܙܡܢ ܕܝܗ ܩܕ ܦܠܚܝ ܒܝܗ. ܪܙܝܘܬܐ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܦܝܫܠܗ ܡܘܬܒܬܐ ܓܘܘܟܘܢ ܡܢ ܡܪܝܐ ܐܠܗܐ ܕܦܠܚܝܬܘܢ ܟܠ ܦܘܠܚܢܐ ܛܒܐ. So ܓܒܝܬܐ ܘܪܙܝܘܬܐ ܦܝܫܠܗ ܝܗܒܠܬܐ ܩܐܠܘܟܘܢ، ܠܐ ܐܚܟܝ ܕܗܡܢܝܬܘܢ، ܐܠܐ ܒܘܬ ܚܛܪ ܕܡܪܢ ܐܘܦ ܓܢܓܪܝܬܘܢ. So ܐܘܦ ܗܝܡܢܘܬܐ ܒܐܬܝܐ ܝܠܗ، ܟܠ ܡܢܕܝ ܕܝܠܗ ܛܒܐ ܝܐܬܐ ܡܢ ܟܣ ܒܒܐ ܕܢܗܝܪ̈ܐ. ܐܗܐ ܡܢܕܝ ܠܐ ܝܗܘܐ ܡܨܝܐ ܦܪܡܝ ܗܘܐ ܠܗ ܡܪܬܝܢ ܠܘܬܪ. ܓܒܝܬܐ، ܗܝܡܢܘܬܐ، ܪܙܝܘܬܐ ܒܘܬ ܦܘܠܚܢ̈ܐ ܛܒ̈ܐ ܡܪܝܐ ܐܠܗܐ ܝܗܒܠ ܠܢ، ܠܐ ܐܚܢܢ ܦܠܚ ܠܗܘܢ ܡܢ ܓܢܢ. ܠܐ ܐܚܢܢ ܐܙܠܚ ܐܡܪܚ ܐܚܢܢ ܒܬ ܥܒܕܚ ܗܕܟܐ. ܡܪܝܐ ܐܠܗܐ ܝܗܒܢ ܝܠܗ ܢܡܘܣܐ ܕܝܗ ܪܘܚܢܝܐ ܘܡܠܦܢܘܬܐ ܕܝܗ ܩܕ ܥܒܕܚ ܪܙܝܘܬܐ. ܪܘܚܐ ܕܩܘܕܫܐ ܡܠܦܐ ܠܘܟ ܕܐܡܪ ܗܝܪ ܠܐܚܘܢܘܟ، ܡܟܪܙ، ܡܠܦ، ܚܘܫ ܣܓܒܪ ܡܣܟܢ̈ܐ، ܚܘܫ ܣܓܒܪ ܡܪ̈ܥܢܐ، ܚܘܫ ܣܓܒܪ ܐܢܫ̈ܐ ܕܝܢܐ ܓܘ ܒܝܬ ܐܣܝܪ̈ܐ. ܐܗܐ ܪܙܝܘܬܐ ܐܬܝܐ ܡܢ ܡܪܝܐ ܐܠܗܐ ܘܡܢ ܚܝܠܐ ܕܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܓܘ ܒܪܢܫܐ. ܒܪܢܫܐ ܒܓܢܗ ܠܝܬ ܠܗ ܚܝܠܐ ܕܡܨܐ ܦܠܚ ܦܘܠܚܢ̈ܐ ܛܒ̈ܐ، ܐܠܐ ܒܚܝܠܐ ܕܪܘܚܐ ܕܩܘܕܫܐ ܘܡܠܬܐ ܕܐܠܗܐ ܕܩܘܒܠܐ ܠܢ ܓܘ ܚܝܘܬܢ، ܐܝܢܝ ܝܗܒܐ ܠܢ ܗܝ ܪܙܝܘܬܐ ܕܥܒܕܚ. ܣܒܒ ܩܕܡ ܗܕܟ ܝܘܚ ܗܘܐ ܡܐܟ ܐܢܫ̈ܐ handicap، disable ܝܘܚ ܗܘܐ ܡܢ ܕܥܒܕܚ ܗܘܐ ܦܘܠܚܢܐ ܛܒܐ. ܘܐܗܐ ܡܢܕܝ ܠܐ ܝܗܘܐ ܡܨܝܐ ܦܪܡܝ ܗܘܐ ܠܗ ܡܪܬܝܢ ܠܘܬܪ. ܐܠܐ ܐܘܦ ܝܘܚܢܢ ܗܘ ܕܝܗܘܐ ܪܫ ܕܝܪܝܐ ܕܝܗ ܩܡ ܝܗܒܠ ܠܗ ܪܒܐ ܠܒܐ ܘܩܕ ܦܠܛ ܠܗ ܡܢ ܕܗܝ ܫܟܘܬܐ. ܘܩܡ ܝܗܒܠ ܠܗ ܕܐܙܠ ܡܩܪܐ ܓܘ University ܕErfurt، ܕܥܪ ܬܡܐ ܡܩܪܐ. ܐܠܐ problem ܕܡܪܬܝܢ ܠܘܬܪ ܕܝܠܗ ܩܝܡܐ ܕܪܩܘܒܠ ܕܐܠܗܐ ܒܬܚܡܢܝܬ̈ܐ، ܠܐ ܡܛܝ ܠܗ ܠܗܝܟ ܕܘܟܬܐ ܘܠܐ ܡܘܫܟܚ ܠܗ ܫܠܡܐ ܓܘܢܝܐ. ܘܚܪܬܐ ܚܫ ܠܗ ܡܪܬܝܢ ܠܘܬܪ ܚܕ visit ܠܪܘܡ، ܐܘܦ ܐܝܢܐ ܩܡ ܝܗܒܐ ܠܗ ܫܠܡܐ ܓܘܢܝܐ. ܘܐܡܝܪܗ ܡܘܬܝ ܠܗ ܒܓܢܗ ܫܢܬܐ 1510، ܐܡܝܪܗ ܩܐ ܓܢܗ ܒܬ ܐܙܠܢ ܕܡܘܕܝܢ ܡܘܕܝܬܐ كامل ܒܟܠ ܚܛܝܬ̈ܝ، ܘܐܙܠ ܣܓܒܪ ܠܕܐܢܝ ܦܓܪܐ ܕܩܕܝܫ̈ܐ ܕܝܥܒܕܝ ܗܘܘ ܠܗ ܩܕ ܝܗܒܝ ܠܗ ܦܘܚܠܐ، ܘܐܙܠ ܣܓܒܪ ܗܘܐ ܥܕܬܬ̈ܐ ܘܥܒܕ ܗܘܐ زيارات ܝܐܡܪܚ ܠܗܘܢ ܐܚܢܢ، ܩܐ ܦܘܚܠܐ ܕܚܛܝܬ̈ܐ. ܘܚܫ ܠܗ ܡܪܬܝܢ ܠܘܬܪ ܠܪܘܡ ܒܡܡܟܟܬܐ ܕܓܢܗ، ܘܥܠ ܬܪܥܢܐ ܕܪܘܡ ܒܪܟ ܠܗ ܘܫܘܒܚ ܠܗ. ܐܡܝܪܗ ܐܢܐ ܚܩܪܢܟܝ ܝܐ ܪܘܡ، ܝܐ ܡܩܘܕܫܬܐ ܒܕܡܐ ܕܩܕܝܫ̈ܐ ܘܣܗܕ̈ܐ. ܐܝܐ ܐܡܝܪܐ ܠܗ ܘܗܘ ܥܠ ܥܒܪܐ ܥܠ ܡܕܝܢܬܐ ܕܪܘܡ. ܐܡܪܐ ܓܘ ܪܘܡ ܡܘܫܟܚ ܠܗ ܚܕ ܣܡܠܬܐ، ܐܝܩܪܐ ܠܣܡܠܬܐ ܡܩܘܕܫܬܐ، ܐܝ ܕܐܝܬ ܗܘܐ ܐܠܗ 18 ܕܪܓܐ، ܒܐܡܪܐ ܝܢܐ ܡܪܢ ܣܝܩܐ ܝܠܗ ܒܝܗ ܩܕ ܟܠܝ ܗܘܐ ܩܡ ܦܝܠܛܘܣ. ܘܒܐܡܪܐ ܝܢܐ ܩܬܘܠܝܩܝ̈ܐ ܟܠ ܕܐܣܩ ܠܕܐܗܐ ܣܡܠܬܐ ܥܠ ܒܪܟܟܐ ܘܨܠܐ ܥܠ ܟܠ ܕܪܓܐ ܨܠܘܬܐ ܡܪܢܝܬܐ، ܒܬ ܦܠܛ ܚܕ ܐܢܫܐ ܡܢ مطاهر، ܡܢ purgatory. ܝܥܢܝ ܕܐܟܝ؟ ܝܥܢܝ ܐܝܐ ܣܡܠܬܐ ܐܡܪܐ ܝܢܐ ܐܢܝ ܩܬܘܠܝܩܝ̈ܐ، ܐܡܪܐ ܐܗܐ ܣܡܠܬܐ ܕܐܝܬ ܗܘܐ ܠܗ 18 ܕܪܓܐ ܡܪܢ ܣܝܩܐ ܝܠܗ ܒܝܗ ܝܘܡܐ ܕܟܠܝ ܗܘܐ ܠܗ ܩܡ ܦܝܠܛܘܣ ܕܝܘܢ ܕܝܗ. ܒܐܡܪܐ ܟܠ ܕܐܣܩ ܠܗ ܐܝܐ ܣܡܠܬܐ، ܟܠ درجة ܡܢܗ، ܘܨܠܐ ܠܗ ܒܒܢ ܒܫܡܝܐ، ܟܠ ܣܡܠܬܐ ܕܐܣܩ ܠܗ ܦܠܛ ܚܕ ܐܢܫܐ ܡܢ purgatory، ܕܗܘܡܙܡ ܠܢ ܒܣܗ ܓܘ ܕܗܝ ܫܫܠܬܐ ܕܥܒܪܐ، مطاهر، ܘܒܬ ܐܬܚ ܗܡܙܡܚ ܒܣܗ. ܡܢ مطهر ܦܠܛ. So ܐܘܦ ܡܪ ܠܘܬܪ ܩܡ ܠܗ ܡܘ ܥܒܕ ܠܗ؟ ܐܘܦ ܗܘ ܣܩ ܠܗ ܠܕܐܢܝ ܣܡܠܝܬ̈ܐ. ܘܓܘ ܬܚܡܢܬܗ ܒܐܡܪܐ ܩܡ ܦܠܛ ܠܗ ܣܒܘܢ̈ܐ ܡܢ purgatory ܕܝܗܘܐ ܓܢܓܘܪ̈ܐ. ܒܐܡܪܐ ܒܬܪ ܣܩ ܠܗ ܡܛܐ ܠܗ، ܐܡܝܪܗ: ܗܐ ܣܒܘܢܝ، ܚܕܝܐ ܝܘܬ ܕܦܠܛ ܠܘܟ ܡܢ purgatory ܕܝܬ ܗܘܐ ܓܘܗ، ܝܥܢܝ ܡܢ مطهر ܕܝܬ ܗܘܐ ܓܘܗ. ܐܘܦ ܡܪ ܠܘܬܪ ܒܓܢܗ ܗܩܘܝܐ ܝܠܗ ܐܝܐ. ܒܐܡܪܐ ܒܬܪ ܕܡܘܟܡܠ ܠܝ ܐܝܐ ܟܠ ܡܢܕܝ، ܒܘܩܪܝ ܡܢ ܓܢܝ: ܡܢܝ ܡܨܝܬܐ ܐܢ ܕܡܓܕ ܐܗܐ ܡܢܕܝ ܝܠܗ ܕܘܙ ܝܢ ܕܘܓܠܐ؟ So ܐܗܐ ܐܢܫܐ ܢܦܝܠܐ ܐܝܬ ܗܘܐ ܠܗ ܓܘ personality ܕܝܗ ܫܟܘܬܐ، ܐܝܟ ܕܝܘܚ ܒܚܙܝܐ، ܝܗܘܐ ܐܢܫܐ ܢܦܝܠܐ ܒܫܟܘܬܐ ܓܘ ܚܝܘܬܗ. ܘܚܕ ܐܢܫܐ ܗܕܟܐ ܠܐ ܡܛܐ ܗܝܟ ܕܘܟܬܐ. ܚܪܬܐ ܚܫ ܠܗ ܥܒܕ ܠܗ زيارة ܠܥܘܡܪܐ ܕܩܕܝܫܐ ܡܪܬܝܢ ܘܩܕܝܫܐ ܝܘܚܢܢ، ܘܨܘܠܐ ܠܗܘܢ، ܩܪܐ ܠܗ ܟܗܢܐ ܕܨܠܝ ܒܪܝܫܗ ܘܥܒܕܝ ܪܙܐ. ܘܒܐܡܪܐ ܐܢܝ ܥܕܬ̈ܐ ܐܢܫ̈ܐ ܐܝܓܗ ܕܥܒܕ ܗܘܐ ܠܗܘܢ زيارة ܘܚܙܝ ܗܘܐ ܠܗܘܢ ܘܣܚܒܪ ܗܘܐ ܘܫܩܠ ܗܘܐ ܒܘܪܟܬܐ ܡܢ ܦܓܪܐ ܕܐܢܝ ܩܕܝܫ̈ܐ، ܒܐܡܪܐ ܚܕ ܐܢܫܐ ܡܢ purgatory ܦܠܛ ܗܘܐ. So ܐܝܐ ܥܒܝܕܐ ܠܗ ܒܘܬ ܚܛܪ ܕܝܡܗ، ܐܚܟܝ ܦܫܡ ܠܗ، ܣܒܒ ܝܡܗ ܗܠܐ ܚܝܬܐ ܝܗܘܐ. So ܐܢ ܝܡܗ ܗܘܝܐ ܗܘܐ ܡܝܬܐ، ܛܘܪܐ ܓܘ purgatory، ܐܝܐ زيارة ܕܥܒܝܕܐ ܠܗ ܦܠܛ ܗܘܐ ܠܗ ܡܢ purgatory. ܐܝܐ ܝܗܘܐ ܚܕܐ ܬܚܡܢܬܐ ܪܒܐ ܓܠܛܐ. 11، ܐܗܐ ܪܒܢ ܘܪܘܚܐ ܕܫܘܗܪܐ. ܗܘܡܢ ܠܗ ܡܪܬܝܢ ܠܘܬܪ ܒܬܚܡܢܬܐ ܕܡܟܫܛܬܐ، which is ܝܠܗ تبرير ܕܐܡܪܝ ܠܗ، ܗܝܡܢܘܬܐ ܐܚܟܝ، ܘܩܪܐ ܠܗ ܒܝܗ ܘܡܘܠܦ ܠܗ ܒܝܗ. ܒܐܡܪܐ ܝܠܗ ܓܘ ܚܕ ܡܢ ܟܬܝܒ̈ܬܐ، ܒܐܡܪܐ ܝܠܗ، ܒܐܡܪܐ ܐܚܢܢ ܐܢ ܩܪܐ ܠܢ ܬܫܥܝܬܐ ܕܥܠܡܐ ܟܠܗ، ܒܐܡܪܐ ܠܐ ܡܫܟܚܚ ܓܘ ܟܠܗ ܕܪ̈ܐ ܡܐܟ ܝܠܝܕܘܬܐ ܕܡܫܝܚܐ ܘܕܐܟܝ ܫܘܪܐ ܠܗ. ܒܐܡܪܐ ܡܢ ܣܒܒ ܐܗܐ ܡܢܕܝ ܕܡܘܠܦ ܠܝ ܕܝܠܗ ܗܡܙܘܡܐ ܒܣ ܕܗܝܡܢܘܬܐ ܒܬ ܦܪܩܬ ܐܚܟܝ، ܒܐܡܪܐ ܗܝܟ ܚܕ ܓܘ ܕܐܢܝ ܫܢ̈ܐ ܘܕܪ̈ܐ ܐܚܪ̈ܝܐ ܠܐ ܝܠܗ ܥܒܝܪܐ ܓܘܗ. ܝܥܢܝ ܩܡ 15 ܕܪ̈ܐ، ܝܥܢܝ 15 century ܩܡ ܗܕܟ ܐܢ fathers ܕܥܕܬܐ ܫܠܝܚܝܬܐ، ܩܕܝܫ̈ܐ ܕܥܕܬܐ، ܐܢܝ ܟܠܗ ܗܝܟ ܡܢܕܝ ܠܐ ܝܢܐ ܥܠ ܥܝܢܐ ܕܡܪܬܝܢ ܠܘܬܪ ܠܕܗܝ ܗܡܙܡܬܐ ܐܝܟ ܕܝܠܗ ܒܐܡܪܐ ܐܘܢ، ܣܒܒ ܥܒܪܗ ܓܘܗ ܪܘܚܐ ܕܫܘܗܪܐ. ܒܐܡܪܐ ܗܝܟ ܚܕ ܠܐ ܝܠܗ ܡܛܝܐ ܠܕܐܗܐ ܐܘܪܚܐ ܕܦܘܪܩܢܐ ܕܐܘܢ ܥܒܝܕܐ ܠܗ اكتشاف، ܝܢ ܐܘܢ ܥܒܝܕܐ ܠܗ discover. ܕܐܝ ܕܐܟܝ، ܘܐܗܐ ܡܢܕܝ ܪܒܐ ܚܠܛܐ ܝܗܘܐ ܩܐ ܚܕ ܪܒܢ ܫܘܗܪܢܐ ܘܒܛܝܠܐ، ܕܚܫܒ ܠܗ ܡܨܐ ܦܪܩ ܠܗܘܢ ܓܢܬ̈ܐ ܐܚܟܝ ܒܗܝܡܢܘܬܐ. ܘܐܗܐ ܪܒܢ، ܢܘܩܙܐ 12 ܒܗܡܙܡ ܒܣܗ، ܝܗܘܐ ܪܒܐ ܣܢܝܩܐ. ܦܠܫ ܠܗ ܡܪܬܝܢ ܠܘܬܪ ܥܠ ܐܫܛܪ̈ܐ ܕܦܘܚܠܐ، ܐܢܝ ܕܐܡܪܚ ܠܗܘܢ صكوك الغفران، check of forgiveness، ܘܡܘܬܒ ܠܗ 59 ܢܘܩܙ̈ܐ ܕܪܩܘܒܠ ܕܗܘ cardinal ܥܠ ܬܪܥܐ ܕcathedral ܕWittenberg، ܝܘܡܐ 31 October، ܫܢܬܐ ܕ1517، ܗܘ ܕܝܗܘܐ ܪܡܫܐ ܕܥܐܕܐ ܕܩܕܝܫ̈ܐ، ܘܚܪܬܐ ܫܘܕܪܗ، ܦܝܫܠܗ ܫܘܕܪܬܐ ܡܢܗ copy ܩܐ Albert ܕܝܗܘܐ ܪܫܐ ܕܐܦܣܩܘܦ̈ܐ، ܘܚܪܬܐ ܦܝܫܠܗ ܫܘܕܪܬܐ ܩܐ Pope Leon ܕ10. ܘPope ܐܡܝܪܗ ܐܗܐ ܐܢܫܐ ܣܢܝܩܐ ܝܠܗ ܠܨܠܘܬܐ ܒܘܫ ܡܢ ܕܝܠܗ ܣܢܝܩܐ ܠܙܘܙ̈ܐ. ܒܬܪ ܕܩܡ ܩܪܝ ܠܗ ܐܓܪܬܐ ܕܝܗ. ܚܪܬܐ ܡܢ ܚܕ ܓܒܐ ܡܚܙܘܝܐ ܝܢܐ، ܓܘ ܚܕ ܓܒܐ ܬܫܥܝܬܢܝܐ ܒܩܪܝܐ ܝܢ ܗܘܐ، ܒܐܡܪܐ Pope ܐܝܓܗ ܕܩܡ ܩܪܝ ܠܗ ܐܢܝ 95 ܢܘܩܙ̈ܐ ܕܡܪܬܝܢ ܠܘܬܪ ܕܝܗܘܐ ܟܬܝܒܐ، ܐܡܝܪܗ ܐܘܐ ܡܒܝܘܢܐ ܪܒܐ ܪܘܝܐ ܝܗܘܐ ܐܝܓܗ ܕܟܬܝܒܐ ܠܗ، ܒܪܫ ܩܕܡܬܐ ܘܒܕܐܪܐ ܠܗܘܢܐ. ܒܣ ܦܫܡܬܐ ܝܗܘܐ، ܐܗܐ ܐܢܫܐ ܠܐ ܝܗܘܐ ܪܘܝܐ، ܕܡܓܕ ܩܝܡܐ ܝܗܘܐ ܕܪܩܘܒܠ ܕܐܢܝ ܡܢܕܝܢ̈ܐ ܒܛܝܠ̈ܐ ܕܝܗܘܐ ܦܠܚܐ ܚܕܟܡܐ ܡܢ clergy ܕܗܝ ܥܕܢܐ، ܝܥܢܝ ܚܕܟܡܐ ܡܢ ܩܠܝܪ̈ܝܩܐ. ܡܢܕܝ ܬܪܝ، ܐܝܐ ܗܘܡܙܡ ܠܢ ܒܣ ܫܪܝܬܐ ܕܡܪܬܝܢ ܠܘܬܪ ܕܐܟܝ ܝܗܘܐ ܚܝܘܬܗ، ܡܘܕܝ ܝܗܘܐ ܥܒܕܐ ܓܘ ܚܝܘܬܗ، ܘpersonality ܕܡܪܬܝܢ ܠܘܬܪ ܕܐܟܝ ܝܗܘܐ. ܘܚܙܐ ܠܢ ܐܗܐ ܐܢܫܐ ܐܝܬ ܗܘܐ ܠܗ ܪܒܐ ܙܒܘܢܝܬ̈ܐ ܓܘ ܚܝܘܬܗ. ܐܚܘܢܘ̈ܬܝ، ܡܟܡܠܚ ܥܡܘܟܘܢ ܫܫܠܬܐ ܕܬܠܬܐ، ܐܝ ܒܬ ܗܡܙܡܚ ܒܣ ܕܐܢܝ ܦܠܫ̈ܐ ܘܝܡܬ̈ܐ ܕܕܡܐ ܕܕܪܝ ܠܗ ܡܪܬܝܢ ܠܘܬܪ ܓܘ ܡܕܝܢܬܐ ܕܪܘܡ ܘܐܠܡܢܝܐ ܘܦܪܢܣܐ ܘܐܢܝ ܐܬܪ̈ܘܬܐ ܡܢ ܒܬܪ ܡܠܦܢܘܬܐ ܦܟܠܬܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܘܢܝܚ ܡܢ ܥܕܬ̈ܐ ܕܡܪ ܠܘܬܪ، ܒܗܝܒܝ ܝܘܢ ܐܚܘܢܘ̈ܬܐ ܕܝܢܐ ܓܘ ܕܐܢܝ ܥܕܬ̈ܐ ܕܕܝܪܝ ܠܥܕܬܐ ܫܠܝܚܝܬܐ، ܐܝܟ ܐܒܗ̈ܬܐ ܕܝܗܘܐ، ܘܠܐ ܢܦܠܝ ܒܬܪ ܢܒܝ̈ܐ ܕܓܠܐ ܘܡܠܦܢ̈ܐ ܕܕܘܓܠܐ ܕܦܫܩܝ ܟܬܒܐ ܩܕܝܫܐ ܐܝܟ ܡܘܚܐ. ܗܘ ܒܓܢܗ ܘܐܝܟ ܕܚܙܐ ܠܘܟܘܢ ܡܪ ܠܘܬܪ ܐܝܬ ܗܘܐ ܠܗ problem ܓܘ ܚܝܘܬܗ. So ܛܘܒܐ ܠܕܗܘ ܒܪܢܫܐ ܕܪܥܫ ܐܕܝܘܡ ܝܘܡܐ ܘܕܥܪ ܠܡܠܦܢܘܬܐ ܣܪܣܬ ܕܦܘܪܩܢܐ. ܐܝ ܕܚܝܐ ܠܗܘܢ ܐܒܗ̈ܬܐ ܕܝܢ ܐܢܝ 2000 ܫܢ̈ܐ. ܠܐ ܝܘܚ ܣܦܪܐ ܐܝܟ ܡܪ ܚܕ ܡܪ ܠܘܬܪ ܐܬܐ ܡܠܦ ܗܘܐ ܠܢ ܕܐܟܝ ܒܬ ܦܪܩܚ ܐܚܢܢ. ܝܥܢܝ ܐܚܢܢ ܐܬܚ ܐܡܪܚ ܟܠ ܐܢܝ ܐܒܗ̈ܬܢ ܚܠܛܐ ܝܗܘܘ، ܡܪ ܠܘܬܪ ܕܘܙ ܝܗܘܐ. ܘܚܙܐ ܠܢ personality ܕܡܪ ܠܘܬܪ ܘܐܘܪܚܐ ܕܝܠܗ ܩܝܡܐ ܓܘܗ ܓܘ ܚܝܘܬܐ ܕܐܟܝ ܝܗܘܐ. ܡܪܢ ܒܪܟ ܠܘܟܘܢ ܘܢܛܪ ܠܘܟܘܢ ܘܦܬܚ ܠܒܘ̈ܬܢ ܐܕܝܘܡ ܝܘܡܐ ܘܨܠܚ ܟܠܢ ܡܘܕܠܐ ܘܐܡܪܚ ܡܪܢ ܡܚܙܝ ܠܢ ܐܘܪܚܐ ܕܫܪܪܐ ܘܚܝ̈ܐ. ܐܘܪܚܐ ܕܝܡܐ ܥܕܬܐ ܩܕܝܫܬܐ، ܐܝ ܕܝܠܗ ܓܘܫܡܐ ܕܦܓܪܘܟ، ܗܘ ܕܗܡܙܡ ܠܥܕܬܐ ܕܡܫܝܚܐ، ܗܡܙܡ ܠܓܘܫܡܐ ܕܡܫܝܚܐ ܒܓܢܗ. ܘܦܬܘܚ ܥܝܢܢ، ܐܝܟ ܕܦܬܚ ܠܘܟ ܥܝܢܐ ܕܣܡܝܐ، ܘܠܒܘ̈ܬܢ ܕܦܪܡܝܚ ܘܢܬܝ̈ܬܢ ܕܫܡܥܚ ܪܙܝܘܬܘܟ. ܒܪܝܟܐ ܝܠܗ ܘܣܓܝܕܐ ܝܠܗ ܫܟܝܪܐ ܝܠܗ ܫܡܘܟ ܗܠ ܐܒܕ ܐܒܕܝܢ. ܐܡܝܢ.